རྒྱང་མཐོང་ཁང་བརྒྱུད་དེ་ཤེས་རིག་མེ་ལོང་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་ནེ་དེ་རིང་ཡང་ང་ཏང་ཤེས་རིག་མེ་ལོང་སྒྲིག་རིམ་མི་ནང་ང་ཞའི་ཡང་སྐུ་མགྲོན་པ་ཁག་ཅན་ཞིག་སྐྱོད་ཞུས་ཡོད། དེ་ནེ་ཀ་ཚེ་རིང་དབང་ཕྱུག་ལེ་ང་ཏང་དེ་ནེ་ཨིན་ཇི་ནེར་རེ་བཞུགས་སེ་ནོག། དེ་ནེ་མ་ཚད་པའི་ཀོན་ཛར་ཝེ་ཤན་ནི་ཡང་བཞུགས་སེ་ནོག། སྐྱོད་པ་སང་མི་མང་ཚང་མ་ལ་ཐུགས་རྒྱུས་ཡོད་འགྲོ། དེ་ནེ་བ་སྒོ་ཝེལ་ཕེར་ཀ་མི་ཊི་བརྒྱུད་དེ་དེ་ནེ་ང་ཏང་བ་སྒོའི་གསེར་སྦྱངས་བྱམས་པ་བྱམས་པ་རྣམ་གསུམ་ཡིན་འགྲོ། དེ་མིན་པ་ང་ཏང་བཀའ་འགྱུར་ཚང་མ་ང་ཏང་མ་ཧྲན་ཏེ་ཀོན་ཛར་ཝེ་ཤན་མང་པོ་ཞིག་མཛད་དེ་ཕྱག་ལས་མ་མང་པོ་ཞིག་མཛད་དེ་དེ་རིང་ང་ཏང་ཚང་མས་གཟིགས་རྒྱུ་ཡོད་དེ་ནོག། སྐྱོད་པ་སང་ངས་མང་པོ་ཞིག་མ་ཞུ་ཨ་ཀ་ཚེ་རིང་དབང་ཕྱུག་ལེ་ང་ཞའི་སི་ཊུ་ཌིའོ་ནེ་དགའ་བསུ་ཞུ་ལེ་ད་ལེ། ཇུ་ལེ། དེ་ནེ་ཚང་མའི་སང་ང་ལ་ཀ་ལེ་ཨི་ཞུ་ན་འོང་ལེ། དེ་ནེ་བ་སྒོ་ང་ཏང་གངས་ཡུལ་བ་ཁེ་ཏང་རྒྱལ་རབས་སི་ཐོག་ནེ་ཙམ་ཞིག་རྩ་ཅན་ཞིག་གཟིགས་དེ་སྐོར་ལ་ཙིག་ཞིག་མ་ལ་ཟེར་ན་འོང་ལེ། ཀ་ས་ངག་དབང་བཀྲ་ཤིས་ལེ། དེ་ནེ་བ་སྒོ་ཁྱེར་ནང་དེ་ནེ་ལ་དྭགས་སི་ནང་མ་ནེ་ཡུལ་མ་ཆེན་མོ་ཞིག་ཨ་ལེ། ཀ་ས་ལེ། སོང་པ་སང་སྔན་ལ་དེ་ནེ་ཆོས་རྒྱལ་རིམ་བྱོན་ངོ་ནེ་དུས་ལ་དེ་ནེ་བ་སྒོ་རྒྱལ་ས་མཛད་དེ་བཞུགས་ནོག་ཨ་ལེ། སོང་པ་སང་དེ་ནེ་དུས་སྔན་ལ་དེ་ནེ་ང་ཏང་ལོ་ཙཱ་བ་རིན་ཆེན་བཟང་པོའི་དུས་ལའང་དེ་ནེ་བ་སྒོའི་ནང་དེ་ནེ་རྟེན་དེ་ནེ་ལྷ་ཁང་དང་མ་ཎི་ནང་དེ་ནེ་མ་ནེ་མང་པོ་ཞིག་བཞེངས་ཏེ་ནོག་ལེ། ཀ་ས་ལེ། སོང་པ་སང་དེ་ནེ་དེ་ན་ནང་མཉམ་པོ་དེ་ནེ་རྒྱལ་པོ་གྲགས་པ་འབུམ་ལྡེའི་དུས་ལ་དེ་ནེ་བ་སྒོ་ནང་དེ་ནེ་ཤམ་ཕྱོགས་ལ་དེ་ནེ་ང་ཏང་གཏིང་མོ་སྒང་ཁྱེར་ནང་རྒྱལ་ས་མཛད་དེ། གཏིང་མོ་སྒང་ཤམ་ཕྱོགས་ལ་དེ་ནེ་རྒྱལ་པོ་གྲགས་པ་འབུམ་དེ་ནེ་ལེ་ཕྱོགས་ལ་ང་ཏང་རྒྱལ་པོ་གྲགས་པ་འབུམ་ལྡེ་དེ་ནེ་དབང་ཧྲུལ་ལ་མཛད་ཀྱག། ཀ་ས་ལེ། དེ་དུས་ལ་དེ་ནེ་བ་སྒོའི་དེ་ནེ་བ་སྒོའི་བྱམས་པ་ཆེན་མོ་དེ་ནེ་ང་ཏང་སྦྱིན་པ་ལ་བཞེངས་སོ་དེ་ནོག། སོང་པ་སང་དེ་ནེ་རྒྱལ་པོ་གྲགས་པ་འབུམ་ལྡེའི་དུས་ལ་གཏིང་མོ་སྒང་བྱམས་པ་ལེ་ཤང་བྱམས་པ་ནང་བ་སྒོའི་བྱམས་པ་ཚང་ཀ་མཉམ་པོ་བཞེངས་ཀྱག་ཟེར་ལེ། ཨོ་ལེ། སོང་པ་སང་དེ་སྟིང་ནེ་དེ་ནེ་རྒྱལ་པོ་ཚེ་དབང་རྣམ་རྒྱལ་ལི་དུས་ལ་དེ་ནེ་ང་ཏང་བ་སྒོའི་བྱམས་པའི་དེ་ནེ་ཁྱེར་ནང་ལྷ་བྲིས་པོ་ཚང་མ་དེ་ནེ་ཁོང་མཛད་དོ་ནོག། སོང་པ་སང་དེ་སྟིང་ནེ་དེ་ནེ་རྒྱལ་པོ་འཇམ་དབྱངས་རྣམ་རྒྱལ་ཡོད་ཀྱག། རྒྱལ་པོ་འཇམ་དབྱངས་རྣམ་རྒྱལ་ལི་དུས་ལ་དེ་ནེ་བ་སྒོའི་གསེར་སྦྱངས་བྱམས་པ་དེ་ནེ་བཞེངས་མཛད་ཀྱག། ཀ་ས་ལེ། དེ་ནེ་དེ་དུས་ལ་དེ་ནེ་ང་ཏང་དེ་ནེ་སྦལ་ཏི་ཡུལ་ནང་དེ་ནེ་རི་ལེ་ཤན་འདྲ་ཞིག་ཁྲིག་མ་ལུས་ཀ་ནེ་རྒྱལ་པོ་དམག་སྐྱོད་དགོས་པ་སང་དེ་ནེ་བྱམས་པ་བཞེངས་དེ་ནེ་བཞེངས་ཏེ་ར་ལ་ལུས་ཏོག་ནེ། སྟིང་ནེ་དེ་ནེ་རྒྱལ་པོ་དེ་ནེ་ལོག་སྟེ་ཕེབས་སེ་དེ་ནེ་ང་ཏང་ཇོ་ཨ་ལི་མི་རི་བུ་མོ་དེ་ནེ་རྒྱལ་ཁ་ཐུན་དེ་ནེ་མནའ་མ་ཞུས་ཏེ་བ་སྒོ་སྐྱོད་ཀྱག། ལ་སོ་ལོ་སྐྱོད་ཀྱག། སྐྱོད་དེ་དེ་ནེ་དེ་ནང་དེ་ནེ་བྱམས་པ་བཞེངས་ཅེས་པོ་བཞེངས་ཏེ་ར་ལ་ལུས་ཏོག། ཡིན་ནའང་དེ་ནེ་དེ་ན་སྦལ་ཏི་ནང་མཉམ་པོ་དམག་གི་ནང་དེ་ནེ་ང་ཏང་ཡང་མང་པོ་དེ་ནེ་ཐོར་སྐྱོན་སོང་ཀྱག། དེ་ན་ཙོགས་ལ་མཁར་ཡིན་འགྲོ་ཡ་དགོན་པ་འདྲ་དེ་སྔོན་ལ་དེ་ནེ་ཁོང་ཞིག་གསོ་མང་པོ་བཅོས་ཏོག་ལེ། དམག་ནང་ནང་སྐྱོན་སོང་ཀྱག་དང་མ་ལ། སོང་པ་སང་དེ་ནེ་དེ་ན་ཏེ་ནེ་རྒྱལ་ཁ་ཐུན་ནི་དེ་ནེ་བྱམས་ཆུང་ཞིག་ནི་དང་བྱམས་པ་ཆུང་ཞིག་བཞེངས་ཏེ་དང་རྒྱལ་ཁ་ཐུན་ནི་ཁོང་རང་ཡིན་དེ་ནེ་དུ་ནང་བཞིན་ལ་ལེ་དེ་ནེ་ནང་ཁུག་ག་དེ་ནེ་ང་ཏང་རྒྱལ་བ་བྱམས་པ་བཞུགས་ཏེ་དེ་ནེ་པུ་ར་ལྡེབས་རིས་ཀུན་མ་ན་ལྡེབས་རིས་ཟེར་ཏེ་དེ་ནེ་ཕི་ལོག་པ་ཁྱེར་ནང་མ་གཞི་དུས་ཚོད་ལ་བཞེངས་ཏེ་དུས་ཚོད་པོ་བཞུར་ག་ལེ། ཀ་ས་ཀ་ས། སོང་པ་སང་དེ་འོ་ཟུག་གི་དེ་ནེ་མ་ན་དེ་ན་ཙོགས་ལ་དེ་ནེ་ཡང་རྒྱལ་པོ་དེ་ནེ་ཉི་མ་རྣམ་རྒྱལ་ཚུགས་པ་བ་སྒོ་དེ་ནེ་སྐྱོད་དེ་འཇུག་སེ་ཀྱག་ལེ། རྒྱལ་པོ་སེང་གེ་རྣམ་རྒྱལ་ལི་དུས་ལ་དེ་ནེ་རྒྱལ་ས་ཁྱེར་ནང་ལེ་དེ་ནེ་ཤིབ་སྐྱོད་ཀྱག། ཡིན་ནའང་དེ་སྟིང་ནང་རྒྱལ་ས་ལེ་ཤིབ་ཆ་ནང་བ་སྒོ་སྐྱོད་དེ་འཇུག་སེ་ཀྱག། སོང་པ་སང་རྒྱལ་རབས་སི་ཐོག་ན་དེ་ནེ་བ་སྒོ་ཁྱེར་ནང་མ་རྩ་ཅན་ཡིན་ཀྱག། དེ་ནེ་སི་ཊེ་ཊི་ཇི་ཀལ་ལི་ཁོ་རང་ཡུལ་ལི་ཆགས་ཚུལ་ནང་དེ་ཚང་མ་དེ་ནེ་ཡུལ་ལ་ཡིན་ན་ཟུའང་ཆུ་མོད་པོ་ནང་དུ་མ་ན་ཅི་ས་ཐོག་ནེ་མ་ཡང་ཁོ་རང་མ་ན་སྤེ་ཤལ་གི་རེད་འདུག་ལེ། དེ་ཚང་མ་མཛད་ཅེས། བདེན་པ་ལེ། སྐྱོད་པ་སང་དེ་ནེ་ང་ཏང་ཨི་ཙམ་རྒྱལ་རབས་སི་ཐོག་ནེ་མ་བ་སྒོ་ཡུལ་མ་རྩ་ཅན་ར་ཁ་ལ་ལེ། ད་ངེས་ཅེས་དེ་ནེ་ཞུ་ཅེས་ལ་བ་སྒོ་ཝེལ་ཕེར་ཀ་མི་ཊི་བརྒྱུད་དེ་གསེར་སྦྱངས་བྱམས་པ་ལེ་བྱམས་པ་རྣམ་གསུམ་དེ་ཚང་མ་མ་ནེ་ཞིག་གསོ་མ་རྒྱལ་ལ་ཕུལ་ལ་མཛད་དེ་ནོག་པ། ཀོན་ཛར་ཝེ་ཤན་མཛད་དེ་ནོག་པ། ཀ་ས། དེ་ཨི་ཟུག་པོ་ཉེ་རང་མཛད་ཅེས་སི་འདོད་པ་ཟེར་ན་ཡ་ཉེ་ཞ་ཅིག་ཅིག་ཨི་ཅོ་གོ་སོག་ཟེར་མཁན་ཅིག་ཤོད་ལ་ཡ་ཉེ་ཞ་རང་ཚོགས་པའི་ང་ཏང་འགོ་ཁྲིད་མཛད་དེ་མཛད་དེ་ཀུག་ཤིག་མཛད་དེ་ཀ་ལེ། ཀ་ས། ད་བ་སྒོའི་ནང་ང་དེ་ནེ་མ་ནེ་ལོ་མང་པོའི་སྔན་ལ་ལེ་བ་སྒོའི་དེ་ནེ་དེ་ན་གཞོན་ནུ་ནི་དེ་ནེ་ཡུཐ་ཌ་ར་མ་ཊིག་ཀ་ལབ་ཟེར་ནི་དང་ཅེས་སོག་ལེ། ཨོ་ལེ་ལེ། མ་ནེ་1973 74 ངོ་ནེ་ན་ནོག། དེ་ནེ་ཁོང་ནི་དམིགས་ཡུལ་དེ་བོ་ཏོག་དེ་ནེ་བ་སྒོའི་གཞོན་ནུ་ལ་ཡོན་ཏན་དང་ཅེས་དེ་ནེ་བསྟན་ཉི་མ་སྲུང་སྐྱོབ་ཅོ་ཅེས་ཚུགས། མ་སོང་དེ་སྟིང་ནེ་དེ་ནེ་1987 ནི་ནང་དེ་ནེ་བ་སྒོ་ཝེལ་ཕེར་ཀ་མི་ཊི་ཟེར་ཚུགས་ཏོག། དེ་བོའི་དམིགས་ཡུལ་གཙོ་བོ་དམིགས་ཡུལ་ཁྱེར་ནང་དེ་ནེ་བསྟན་ཉི་སྲུང་སྐྱོབ་ནང་དེ་ནེ་ང་ཏང་ཁོར་ཡུག་གཙང་མ་བོར་ཅེས་དེ་ནེ་ཡོན་ཏན་ལ་ཡར་རྒྱས་བཏང་ཅེས་དེ་ནེ་ཐོག་ལ་ཡུལ་སྤྱི་ཚོགས་ལ་ཡར་རྒྱས་བཏང་ཅེས་ལ་རྒྱ་ལུགས་གསུམ་ཚང་མ་ཧྲུལ་ཅེས་སི་ཕི་ཡ་ཟུག་ཤིག་ཅོས་ཏོག་ནེ་སོང་པ་སང་དེ་ནེ་1992 སི་ནང་དེ་ནེ་ང་ཀོ་ལེཇ་ཐོག་ནེ་ཡོང་སེ་ན་ང་ཡུལ་པའི་དེ་ནེ་མི་ཊིང་གི་ནང་ཨི་ཟུག་ལེབ། ལེབ་པ་སང་དེ་ཙ་ན་ཌིས་ཀ་སི་ཅོ་རུག་པིན། ང་ཏང་ཨི་ཙོགས་ལ་དེ་ནེ་ང་ཏང་བསྟན་ཉི་ཚང་མ་སྲུང་སྐྱོབ་ཅོ་འོ་ཙོགས་ང་ཏང་ཡུལ་ལི་ན་ཅི་ལ་ཞིག་ཅོ་དེ་ཚང་མ་ཀ་ལ་སྲུང་སྐྱོབ་ཅོ་རུག་པིན། དེ་ན་ཊའིམ་མི་ཀ་དེ་ནེ་ང་ཏང་དེ་ནེ་བ་སྒོའི་དེ་ནེ་མ་ན་མཁས་པ་ཆེན་མོ་ཞིག་ནང་ལེ། ཏེ་ནེ་རྒན་འཇམ་དཔལ་ང་ཏང་བར་ག་གྲོངས་པ་ནི་ཁོང་སྐྱོད་དེ་ལ། ཁོང་སྐྱོད་པ་སང་ཁོང་ཏེ་ནེ་སྔན་ལའང་ཏེ་ནེ་འཇིག་རྟེན་ཡུལ་ཚང་མ་ལ་ཏེ་ཙོགས་ལ་མ་ནེ་མང་པོ་གཟིགས་པ་སང་ཁོང་ཏེའོ་མོལ་དུག་པིན། བར་ག་ཏེ་ནེ་བྱམས་པ་རྣམ་གསུམ་ནང་བར་ག་ནེ་ཙམ་ཞིག་རྟེན་ངེས་ཡོད། མ་ནེ་ཡིན་འགྲོ་མ་ཐང་ཡིན་འགྲོ་ཏེ་ནེ་ཙོགས་ལ་ང་ཏང་ནེ་ཅུ་རལ་ཧེ་རི་ཊེཇ་ང་ཏང་སྤང་ཚང་མ་ནོག་ཏེ་ཚང་མ་ཁྱེར་རེ་ནང་མ་ནེ་ཡུལ་ལ་སྟེར་ཅིག་ནོག། ཏེ་སོང་པ་སང་ཏེའོ་ཁྱེར་རེ་ནང་མ་ཁག་ཅན་ནོག། ཏེ་ཁག་ཅན་པོ་ཁྱེར་རེ་ནང་སྣང་ངེ་སེ་ན་འདུག་ག་ན། སོང་པ་སང་ང་ཏང་ཁག་ཅན་པོ་ཏེ་སུ་ར་ཅི་ན་ཅིག་ཅིག་ཡིན་ནོག། ང་ཏང་ཆོས་ཕྱོགས་སི་ཐོག་ན་ང་ཏང་ཅན་དགོན་པའི་གི་ནོག་མ་བྱིན་རླབས་ཅན་མ་རྩ་ཅན་ཅིག་ག་ན། ཀ་ས་ཀ་ས། སོང་པ་སང་ང་ཏང་སྐྱབས་བཅོལ་སི་ན་ཞིག་ཏེའོ་ཁག་ཅན་ཅིག། གཉིས་པ་ཁྱེར་རེ་ནང་ཧིས་ཊོ་རི་ཀལ་ནང་ཨརཊ་ནང་ཀལ་ཅར་རི་མ་མིང་ཅན་ཅིག་སོང་པ་སང་ཏེའོ་ཁྱེར་རེ་ནང་ང་ཏང་ཡུལ་ལི་ཏེ་ནེ་ཀ་ན་ཡུལ་ལི་ཨའི་ཌེན་ཊི་ཊི་བིང་དོ་ལེ། ཏེ་ནེ་གོ་མེ་བ་སྒོ་ཆགས་སྲོལ་པོ་ག་ཟུག་ཞིག་ཡོད་ཀྱག། མི་ངོན་ག་ཟུག་འདུག་ཚོ་ལང་ཚོ་ནང་མི་ཚེ་ཕུད་སྟངས་པོ་ག་ཟུག་ཞིག་ཡོད་ཏེ་ཚང་མ་རྒྱུས་ཤ་ནོག་པ། ཀ་ས་ཀ་ས། སོང་པ་སང་ཏེ་ཙོགས་ལ་ད་རྒན་ཐུག་ཏེ་ནེ་ད་ལ་ཡང་མཁས་པ་མང་པོ་ཞིག་ནང་ཐུག་པ་སང་ཏེ་ནེ་ད་ཡུལ་ཅོ་བོ་ཤ་ཟེར་ནོག་བསམ་ཁན་ནི་ཏེ་ཡུལ་ཅིག་བསམ་པའི་གང་ས་ནེ་ཏེའོ་ཁྱེར་རེ་ནང་ཏེ་ནེ་ང་ཞི་ཏེ་ནེ་ཨིན་ན་བ་སྒོ་ཝེལ་ཕེར་ཐུ་རུ་ཏེ་ནེ་ང་ཡུལ་ལི་ནང་ཏེ་ནེ་ཆེ་མི་ཆུང་ངུན་ཚང་མ་ལ་ང་ཞི་བསླབ་བྱ་བཏང་སོང་ང་ལེ། བསླབ་བྱ་བཏང་སོང་ཡུལ་ང་ཏང་ཏེ་གཙོ་བོ་ཁྱེར་རེ་ནང་བ་སྒོ་པ་ཡུལ་པའི་ཏེ་ནེ་ཁག་ནོག། ཡུལ་པའི་ཅོ་བ་ཤོད་པ་ཁག་ཅན་ནི་ནོག་ཟེར་ཏེ་ཏེ་ནེ་ང་ཞི་ཏེ་ཀ་ལ་ཤོད་ཅ་སོང་པ་སང་ཏེ་ནང་ཏེ་ནེ་རྒན་འཇམ་དཔལ་བར་བར་སྐྱོད་དེ་འཇུག་སེ་ཏེ་ནེ་ཁོང་ད་བྱམས་པ་ཆེན་མོ་ཨ་ལེ་མ་ནེ་སའིཌ་ཅིག་ནེ་པུ་ར་ཐོག་རྩ་གསུམ་ཐིབ་ལ་བསྡད་ཡོད། ཏེ་ཏོ་སང་རྒན་འཇམ་དཔལ་རུ་སྐྱོད་དེ་ཅི་ཡ་ཏེ་ཐོང་ལ་ནག་ཤ་རྒྱབ་སེ་ཁྱེར་རེ་ནང་ཁོང་ཡོད་སེ་ཨ་རུ་ལོག་ཏུ་སྐྱོད་དེ་ནོག་པ་ནི་ཁོང་རང་སློབ་མ་ནང་ཁོང་རང་ཡང་ཁྲོ་པའང་ལ་ལྟ་ན་མཛད་དོ་ཨ་ལེ། ཀ་ས། ཏེ་ནེ་ཁོང་ཚོགས་པའི་འདུག་ཨ་རུ་Tibetan Classic Translator Guild of New York ཟེར་ནི་དང་། ཏེ་ཚོགས་པའི་ཐུ་རུ་ཏེ་ནེ་ཁོང་མི་མང་སི་ཀ་ནེ་ཏེ་ནེ་ཌོ་ནེ་ཤན་བུན་ཅན་ནང་ཁོང་རང་མོལ་ལ་མ་ལག་པ་ངས་ཁྱེད་ཅག་ཡི་ཀ་ཟུག་ཅོ་ན་ངས་མང་ང་རང་ཐབས་ཤེས་ཅོས་སེ་ངས་ཁྱེད་ཅག་ཕན་ཌ་ཁྱོང་མོལ་ལ་ནི་དང་ས་ལང་ས། ཏེ་ནེ་ཁོང་ཏེ་ནང་ཏེ་ནེ་ང་ཏང་མ་ནེ་སོ་རི་ཅན་ཅི་ནང་ཏེ་ནང་ཏེ་ནེ་ཀོན་ཛར་ཝེ་ཤན་ཨར་ཀི་ཊེཀ་ཅིག་ཡོད་ཀྱག་མར་ཤལ་བེ་ཀར་ཟེར། ཀ་ས་ཀ་ས། ཏེ་ནེ་ཁོང་པྲོ་ཇེཀ་ཅིག་ཅོས་ཏོག་ཏེ་ནག་ཤ་ལ་ལྟ་སེ་ལ། ཏེ་ནེ་ཏེ་པྲོ་ཇེཀ་པོ་ཅོས་སེ་ཁོང་ཏེ་ནེ་ཝརལཌ་མོ་ནུ་མེནཊ་ཕན་ཌ་ལ་ཀ་ལ་ཏེ་ནེ་ནོ་མི་ནེཊ་ཅོས་ཏོག། ཝརལཌ་མོ་ནུ་མེནཊ་ཕན་ཌ་མུ་ཏེ་ནོག་ལོའི་ཀ་ཏེ་ནེ་ཝརལཌ་མོ་ནུ་མེནཊ་ཝཆ་ལིསྚ་ཟེར་ནི་དང་ལོ་གཉིས་པར་གཉིས་པར་ལ་ཏེ་ནེ་ཙོགས་ཏེ་ནེ་མ་ནེ་རྩ་ཅན་ཀ་འོན་ལ་མ་ནེ་འཇིགས་པའི་སྐྱོན་ན་བེ་ལེ། ཆུ་ཆད་པའི་སྐྱོན་ཏེ་ནེ་ཙོགས་ལ་སྣང་མེད་ཅོས་སེ་བེ་རེ་ཏེ་ངུན་སྲུང་སྐྱོབ་བི་ཕི་ཡ་ལོ་གཉིས་པར་ལ་ཁོང་ལིསྟ་ཊིང་ཅོ་རུག། ཅོས་པ་སང་ཏེ་ནེ་ཕྱི་ལོ་2002སི་ལོའི་ཕི་ཡ་ཏེ་ནེ་བ་སྒོ་ཁྱེར་ན་2002སི་ཕི་ཡ་ཏེ་ནེ་བ་སྒོ་ཁྱེར་ན་was in 100 most endangered site ཌི་ཀླེར་ཅོས་ཏོག་ལེ། ཡང་པོ་ཏེ་ནེ་ཁོང་ཏེ་ནེ་ཕན་ཌ་ཞིག་གང་ཏེ་ནེ་པྲོ་པོ་ཟ་ཅོས་ཀྱག་ལེ། ཏེ་ད་ཨི་ཙམ་མ་ནེ་ང་ཏང་བདེན་པའི་ལེ་བ་སྒོ་མ་ནེ་ཏེ་world 100 most endangered site ཡོང་ཟེར་ཧ་ལེ། ཀ་ས། ད་ཀོན་ཛར་ཝེ་ཤན་ཟེར་ཅིག་ད་དེ་རིང་ང་ཏང་རེ་ནོ་ཝེ་ཤན་ནེ་ཀོན་ཛར་ཝེ་ཤན་ནེ་ཅིག་པོ་ཚིག་སོ་སོ་སོ་ནོག་པ། ཀ་ས། ཏེ་ནེ་ཡུལ་ལ་མོ་ཞིག་དུ་ཡ་མཁས་པ་གུན་ཀོན་ཛར་ཝེ་ཤན་རྒྱལ་ལ་རྒྱལ་ལ་བསྟེན་དགོས་ས་ངས་ཡ་ཀུག་ཤི་ཟབ་ནི་ཏེ་ནེ། ད་སོང་པ་སང་ང་རང་སི་ཝིལ་ཨིན་ཇི་ནེར་ཨིན་ན་ལེ། ཀ་ས། སི་ཝིལ་ཨིན་ཇི་ནེར་ཨིན་ན་མང་ཆེ་ང་ཏང་ཀོན་སི་ཊྲག་ཤན་ནང་ཏེ་ཡོང་ནོག། ཏེ་ནེ་རི་པེར་ཡོང་ནོག་མ་ང་ཏང་ཏེ་ནེ་མོ་ཌརན་ཏེ་ནེ་བིལ་ཌིང་མེ་ཊི་རི་ཡལ་བཏང་སྟེ་ཏེ་ནེ་སི་མེནཊ་བཏང་སྟེ་ལྕགས་བཏང་སྟེ་ཏེ་ཙོགས་སི་ཀ་མང་ཆེ་ཨ་ཟུག་ཡོང་ནོག། སོང་པ་སང་ཀོན་ཛར་ཝེ་ཤན་ཡ་ཟུག་པོ་ལབ་ན་གོ་མ་ང་མ་ནེ་སོ་སོ་ཚོར་ར་ལེ། སོང་པ་སང་གོ་མ་ཏེ་ནེ་1998ཏེ་ན་ཏེ་ནེ་ང་ཚོའི་པྲོ་ཇེཀ་ཅིག་ཅོས་པིན། ང་རང་པྲོ་ཇེཀ་ཅིག་ཅོས་པིན་ད་ནི། ཏེ་ན་ཏེ་ནེ་ངས་ཨི་ཀ་ང་རང་ཏེ་ནེ་སི་ནི་ཡར་ང་རང་སོ་མ་སོ་མ་སོང་ཅབ་ངས་ཇོན་ཅོས་པིན། སོང་པ་སང་ཨི་ཀ་ཏེ་ནེ་ཝང་ཏ་སཱབ་ཟེར་ནི་ད་ངའི་བོས་པ་མིན་ན། ཁོང་ནང་ཏེ་ནེ་ཧི་ནིས་པ་མོ་རུབ་སཱབ་ཏེ་ནེ་ར་ཀུའི་ཆོམ་བལ་སཱབ་ངུན་ཚང་མ་ཁོང་ནང་ཌིས་ཀས་ཅོས་སེ་ཏེ་ནེ་ང་ཚོའི་པྲོ་ཇེཀ་ཅིག་ཅོས་པིན། ཀ་ས་ལེ། ཁོང་གའི་ཌེན་སི་ན་པྲོ་ཇེཀ་ཅིག་ཅོས་ཏེ་ན་མང་ཆེ་སི་མེནཊ་བཏང་ཚེ་ད་བདེན་པ་ལེ། མེན་ཨ་ན་ཐྲེཊ་པོ་ད་འཇིགས་པ་ཅི་འདུག་ཟེར་པ་སང་མང་ཆེ་ལྟོས་འདུག་ཅམ་པ་མ་ནེ་ཡུལ་ལུས་སི་ཀ་ཏ་ཟ་རིན་སོང་པ་སང་པུ་ར་མ་ནེ་ཁ་ཏང་གྱུར་ཡོད་དེ་ནེ་ཁ་ཏང་གྱུར་པ་སང་ཨི་ནང་ན་ཆུ་ཆར་པ་ཕོག་ཟ་རིན་ཆ་རེ་སོང་པ་སང་ད་སི་མེནཊ་མ་ནེ་བཏང་དགོས་ས་རྡིབ་ཆོག་ཆོག་ཡོད་དེ་ནེ་སོང་པ་སང་ཏེ་པྲོ་ཇེཀ་པོ་ཅོས་སེ་ནང་ཏེ་པྲོ་ཇེཀ་པོ་ཏེ་ནེ་ངས་ཨིན་ན་Tibetan Classic Translator Guild of New York རྒན་འཇམ་དཔལ་ནང་ཏེ་ནེ་དག་ས་མར་ཤལ་བེ་ཀར་ལ་བཀལ་ཏེ་བཀལ་པ་སང་ཁོའི་ཁྱེར་ནང་ཅི་ད་ནི་ཝརལཌ་མོ་ནུ་མེནཊ་ད་ཨ་ཟུག་ཅོས་སེ་ནོག་པ་ལེ། ཨིན་ཌེན་ཇར་སའིཊ་ཌི་ཀླེར་ཅོས་པ་སང་ཏེ་ནེ་ཝརལཌ་མོ་ནུ་མེནཊ་ཕན་ཌ་ནི་ཨེགས་པར་ཊ་ཅིག་མུས་ཏང་ཨ་ལ་ཤོར་གེ་ལ་ཇོན་སན་ཌི་ཟེར་ཁན་ཡོད་སེ། ཁོའི་ང་ཏང་ཀ་ལ་མེ་ཊིག་མ་ནེ་ཅི་ཚང་མ་ཙོགས་སེ་ནོག་ཏེ་རུ་ཡོད་ཅོས་སེ་ཁོང་ང་བཀལ་ལེ་ཏེ་ནེ་ཏེ་སི་ཊ་ཌི་ཅོས་ཙོགས་ལེ། སི་ཊ་ཌི་ཅོས་སེ་ཏེ་ནེ་ཁོང་ཌིས་ཀ་ཤན་མང་པོ་སོང་ཏོ་ཁོང་རང་མི་ཊིང་ཅོས་སེ་ཏེ་ན་ལྟོས་ཙོགས་ཀི་ཨི་སི་མེནཊ་བཏང་ཅེས་པོ་ཁྱེར་ནང་མ་ནེ་མ་འགྲིག་ག་ནོག། སི་མེནཊ་བཏང་ཅེས་པོ་ལ། ཅི་ཟེར་ན་ལ་དྭགས་པོ་ཁྱེར་ནང་ང་ཏང་སེ་སི་མིག་ཛོན་ནེ་ན་ནོག། ས་འགུལ་ལངས་ཅེས་སི་མ་ནེ་ཙོག་པོ་ཅིག་ཅིག་ན་ནོག། སོང་པ་སང་ང་ཏང་ཨི་རུ་ཙམ་ཞིག་ཀོན་སི་ཊྲག་ཤན་ཡོད་ཧི་མ་ལ་ཡན་རི་ཇན་ནི་ན་ཅི་ཚང་མ་ང་ཏང་ས་ཀ་ལག་ཏེ་ཟུག་རོ་ནང་ཏེ་ཟུག་ན་ནོག། ཏེ་ནེ་ང་ཏང་ཐོག་གུན་ལ་རུང་མ་བཏང་ནོག། ཏེ་སོང་པ་སང་ཏེ་ཁྱེར་ནང་ཕ་ལེག་སི་བལ་ལ་ལེ། ཏེ་ནེ་སི་མེནཊ་ཅིག་བཏང་ནང་མ་ནེ་རི་ཇིཌ་ཧྲན་ཏེ་སོང་པ་སང་ས་འགུལ་ཅིག་ཡོང་ནང་ཏེ་ཤོག་མ་ནེ་ཏེ་ཤོག་པོ་ཨེབ་ཛོབ་ཆ་མ་ཡ་ན་ཏེ་ནེ་མ་ཌེ་མེཇ་ཆ་བཏང་ནོག། ཏེ་མ་བཏང་ཡོང་ཅིག་བཏང་མ་ག་ལ། སོང་པ་སང་ཏེ་ཀ་ནེ་ཏེ་ཨ་ཌི་ཡོང་ཏེ་ནེ་ཡང་ མཁས་པ་རེ་ཡང་དྲི་འདུག་ཅོས་པ་སང་ཏེ་ནེ་པར་པོ་ཟལ་བོ་པུ་ར་ཅེན་ཇ་ཅོས་ང་ཏེ། ཅེན་ཇ་ཅོས་སེ་ཏེ་ནེ་མ་ནེ་སི་མེན་ཟེར་ར་ཙོགས་ལྕགས་ཟེར་ར་ཙོགས་མ་ནེ་མ་ཏང་རྐྱང་ས་ནང་ཀ་ལག་ནང་རྡོ་ཤིང་རྐྱང་ཡོད་ཅོས་པིན་ན། ཀ་ས་ཀ་ས། ད་ཡོད་ཅོས་སེ་པིན་ནི་བདེན་པ་ང་ཚོར་ཅེས་ལ་ངེ་ཅག་ཏེ་ནེ་ཡུ་ནེ་སྐོ་ཨེ་ཝར་ཌ་ཨོཕ་ཨེག་སེ་ལེན་སི་ནང་ཐོབ་སྟེ་རག་པ་ལ་ལེ། ཐུག་ཤང་ཐོབ་ཀྱག་ཞུ་རུག་པ། ཏེ་ནེ་ཏེ་ཐོབ་པ་ཅིག་ངེ་ཅག་རང་ཏེ་ནེ་ཡི་ཀོན་ཛར་ཝེ་ཤན་ཅོ་ཅེས་ཟེར་ན་ཐང་སྤོ་ལུས་ཁན་བོ་ཧ་གོ་སྟེ་ཙེག་ཞིག་སྤོབས་པ་ཙོགས་སྐྱེས་ས་གུག་ཞིག་སྐྱེས་ས་ལེ། ཀ་ས་ད་ཏེ་ཏ་མ་ནེ་ང་ཅག་པེ་མ་ནེ་མ་ཐད་པེ་སྤེ་རིག་སོང་ང་ལེ། སོང་སང་ཀོན་ཛར་ཝེ་ཤན་བོ་ཏེ་ནེ་ཨིན་ཊར་ནེ་ཤ་ནལ་ཀོན་ཛར་ཝེ་ཤན་ནོརམ་ཞིག་ཡོད་ཀྱག་པ་ལེ། ཏེ་ཕོ་ལོ་ཅོས་སོང་ཚིག་ཚང་མ་ཏེ་ན་ཏེ་ནེ་ཀོ་མོ་ཟིན་དང་ཡུ་ནེ་སྐོའི་ཏེ་ནེ་བཅའ་ཁྲིམས་མང་པོ་ཡོད་ཀྱག་པ་ཏེ་ནང་བཞིན་ཅོ་གོས་སོང་ནོག། ང་ཏང་ཀོན་ཛར་ཝེ་ཤན་ག་ཟུག་ཞིག་ཅོས་ན་ཏེ་ནེ་མེ་ཊི་རི་ཡལ་ཅི་བཏང་སེ་ཏེ་ནང་ལ་རི་སར་ཆ་ཉམ་པོ་ཅོ་སོང་ང་ལ་རི་སར་ཆ་ཅོས་ཏེ་ནེ་སྔ་ལ་ཌོ་ཀུ་མེན་ཊ་ཅོ་ཅོས་པུ་ར། ཌོ་ཀུ་མེན་ཊ་ཅོས་སེ་པུ་ར་སྔ་ལ་མ་ནེ་ཅི་ཅོ་གོས་ཤེས་འདུག་ཏེ་ཚང་མ་སྔ་ལ་པི་ལན་མེ་ཅོས་སེ་མ་ནེ་ཨི་ཚང་མ་ཨི་དེ་རིང་ཞིག་བཏང་སོང་ཨ་ཞིག་བཏང་སོང་ཏེ་ཅོ་ཆོག་མ་ནོག། ཏེ་ནེ་པུ་ར་ཌོ་ཀུ་མེན་ཊ་ཅོས་ཏེ་ན་ཏེ་རྒྱ་ལ་ག་ཟུག་ཅོ་གོས་ཤེས་འདུག་ལྷ་བྲིས་ཀུན་ག་ཟུག་ཅོ་གོས་ཤེས་འདུག་ཏེ་ཚང་མ་ཅོས་སེ་ཏེ་ནེ་པུ་ར་ཨེས་པར་ཀོན་ཛར་ཝེ་ཤན་ནོརམ་སི་ཧི་སབ་ཅོས་པ་སང་ཏེ་ནེ་2007ནི་ནང་ཏེ་ནེ་ UNESCO Asia Pacific Heritage Award of Excellence ང་ཅག་ཐོབ་ཡིན། ཀ་ས་ཀ་ས། ཏེ་པྲོ་ཇེཀ་པོ་ལ་ཐོབ་ཏེ་ནོག་ཇོའིན་ཊ་ལི་ཧི་མིས་དགོན་པ་ནང་ཏེ་ནེ་ནི་ལེག་ང་ཅག་ཀོ་ལ་བོ་རེ་ཤན་ནང་ལ་ཏེ་ནེ་བལ་གོ་ཝེལ་ཕེར་ཀོ་མི་ཊི་ནང་ཇོའིན་ཊ་ལི་ང་ཅག་པྲོ་ཇེཀ་པོ་ལ་ཏེ་ཨེ་ཝར་ཌ་ཐོབ་ཏེ་ནོག་སོང་པ་སང་ཏེ་ཙམ་ཞིག་ཏེ་ནེ་མི་མང་སི་རོགས་ནང་ཡུལ་པ་ཨིན་འགྲོ་ཧི་མིས་དགོན་པ་ཨིན་འགྲོ་ཏེ་ན་ཏོ་ལ་མ་ནེ་དོན་དག་པོ་ཚང་མས་རོགས་མང་པོ་ཞིག་ཡོད་ནོག་ཏེ་ན་ཏོ་ལ་ང་ཏང་ཧིལ་ཀའུན་སིལ་ཨིན་འགྲོ་ཡ་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་མི་ནིས་ཊྲི་ཨོཕ་ཧོམ་ཨེ་ཕེར་ཨིན་འགྲོ་ཡ་ཏེ་ན་ཏོ་ལ་ང་ཏང་མི་ནིས་ཊྲི་ཨོཕ་ཊུ་རི་ཛམ་ཀལ་ཅར་ཏེ་ན་ཏོ་ལ་ཨར་མི་ཏེ་ཚང་མའི་ཀ་ན་ང་ཅག་ཌོ་ནེ་ཤན་བུན་ཨིན་ཁྱོངས་སེ་ཏེ་ཚང་མའི་ཀ་ན་རོགས་ནེ་ནི་འདི་དང་ཨི་ལས་པོ་གྲུབ་སོང་པ་སང་ཏེ་ཕན་ཐོགས་ཤ་ཞིག་ནང་མ་ནེ་ཨེ་ས་མ་ལ་ ནོམ་སེ་ས་བ་ལེ། ནོམ་སེ་ས་བ་གྲུབ་ཁན་དེ་ཏེ་ང་ཅག་མ་སེ་ཊིས་ཕེག་ཤན། ད་ག་ལ་ཡོད་མ་ལ་ཟེར་ན་ཏེ་ནེ་དག་ས་ང་ཏང་ལ་དྭགས་སི་ནང་མ་སྟེར་ཉིན་ཨི་ཏོག་སྟེར་མ་ནེ་མན་ཐང་དགོན་པ་མ་མཁར་མང་པོ་ཏེ་ནོག་པ། ཀ་ས། ད་ཨིན་ནི་ང་ཚོ་ཕྱོགས་ཤིག་ནེ་སོ་མང་མང་པོ་བཞེངས་ཆེ་ནོག་པ་ལ་ལེ། ཀ་ས། ཉེ་རང་ཨེ་སེ་ཏེ་ནེ་ཀོན་ཛར་ཝེ་ཤན་ནི་སོ་ཐོང་ངམ་ནང་བཞིན་ཀ་ཁི་སང་ཐུགས་ལ་དགོངས་ས་ཀི་ཨི་ཏོག་སུ་སྟེར་ཉིན་དགོན་ཉིན་མཁར་མ་ནེ་གུན་ལ་ཙེ་ཀོན་ཛར་ཝེ་ཤན་ཅོས་སེ་ཧ་ལེ་ང་ཏང་སྲུང་སྐྱོབ་ཅོས་ཏེ་ཡང་མ་མང་པོ་ཞིག་མ་བཞེངས་ན་འགྲིག་ཅེས་ཙོགས་ཤིག་ཐུགས་ལ་དགོངས་ས་ཀ་ཞིག་འདུག་ག་ལེ། ཏེ་བདེན་པའི་ཏན་ཏན་ལ་འདུག་ག་ལེ། ཡིན་ན་མ་བདེ་མོ་མ་འདུག་ང་ཏང་དག་ས་མ་ནེ་ག་རུ་ན་ང་ཏང་དགོན་པ་སོ་མེག་བཞེངས་ཅེས་མ་ནེ་སོ་མེག་བཞེངས་ཅེས་ཟེར་འདུག་ག་ལེ། ཏེ་ནེ་ཏེ་ན་ལ་དོ་ན་དགོན་པ་རྙིང་པ་ཁྱེར་ནང་མ་ནེ་འདྲེ་ཁང་ང་བང་སེ་བོར་ཅེས་ཏེ་ན་ཏོ་ལ་མ་ནེ་གྱུར་ན་མ་ནེ་ནང་ནེ་ལ་བོར་ཅེས་ཏེ་ཁྱེར་ན་ཏེ་ཁྱེར་ན་ཏེ་ནོ་ཁོ་ལ་དགོན་པའི་གྱུར་ན་མ་ནེ་ཙམ་ཞིག་ཏེ་ན་བླ་མ་སྐྱེས་བུ་དམ་པ་ནང་ཕེབས་སེ་བྱིན་རླབས་ནང་ང་ཟུག་གི་ཅག་ཙར་ཙམ་གཉིས་པ་ཏེ་འདུག་ག་ལེ། ང་ཏང་བ་སྒོའི་བྱམས་པའི་ང་ཏང་ཆ་བཞག་ན་བྱམས་པའི་དེ་རི་མོ་ཚང་མ་ཁྱེར་ནང་རྡོ་ཚོན་ཡིན་རེད་འདུག་ག་ལེ། དག་ས་ང་ཏང་ལྟ་ན་མ་ནེ་སྣུམ་ཅིག་ཅིག་ཅིག་མ་ནེ་ཁོ་རང་མ་ནེ་ཏད་པ་ཚ་ཚ་ཞིག་ཡོད་འདུག་ག་ལེ། དག་ས་པེན་མ་ནེ་ལག་མོ་ནང་ཚལ་པོ་ནང་ཙ་པིག་ཕི་ཀ་ཡོང་ཐུབ་མ་ནེ་ཏེ་ཟུག་ཡོང་ད། ཏེ་ཙམ་ཏེ་ཙ་ན་སི་མི་ངོ་ནི་བསམ་པ་བཏང་སེ་ང་ཏང་ཀླའི་མེཊ་ནང་ང་ཏང་མ་ནེ་ས་ཁྱད་དེ་པ་མ་ཏེ་ཚང་མ་བསྟུན་ནེ་ཏེ་ཚང་མ་ཅོས་སོང་པ་ཏེ་དག་ས་ཐོབ་ཆ་ཡོད་མེད་ཀྱག་པ་ལ། སོང་པ་སང་ཏེ་ང་ཏང་དགོན་པ་རྙིང་པའི་ཡོད་ག་རེ་འགྲོ་ཏེ་ཙོགས་མ་ནེ་ཨི་ཙམ་རིན་ཅན་ནི་ཏེ་ཅ་ལག་ཚང་མ་ཏེ་ན་སྐོར་ལེ་དགོན་པའི་བཞེངས་སེ་ཨི་ཙམ་མ་ནེ་ཏད་པ་ན་ཡང་པོ་བཞེངས་སེ་ན་ཏེ་ལ་ང་ཏང་སྣང་མེད་ཅོ་ཅ་ཚང་མ་ག་ལ་ཏེ་འདུག་ད་ཅོད་ནང་སོ་མེག་བཞེངས་ཡོད་ན་མ་ནེ་ཟ་རུ་ར་ཅིག་ཡོད་བཞེངས་ཡོད་ན་ཡུལ་ལའང་བདག་སྐྱེད་འདི་འདྲ་ཅོ་དངོས་པོ་ནི་རྙིང་པ་ནི་ཞིག་མི་ཞིག་ཞིག་མ་ཅོ་བོར་ཅེས་ཞིག་མ་ཅོ་བོར་ཅེས་ཟེར་ཁན་ན་ཏེ་ནང་ང་ཏང་ཅོད་ན་ཏེ་ཟ་ནེ་སི་ཨརཊ་ནང་ཀལ་ཅར་ནང་ཏེ་ཟ་ནེ་སི་ཨར་ཀི་ཊེག་ཅར་ནང་ཏེ་བོ་ཁྱེར་ནང་སོ་སོ་ཡོད་ཀྱག་ལ། ཏེ་ཟ་ནེ་སི་མི་ངོ་ནི་སི་ཀིལ་བོ་སོ་སོ་ཡོད་ཀྱག་ལ། ཏེ་བོ་ཁྱེར་ནང་དག་སི་ང་ཏང་ཡང་གར་ཇེ་ནེ་རེ་ཤན་ངོ་ལ་ཏེ་བོ་ཊྲན་སི་ཕར་ཆ་ཅེས་སོ་ཁ་ཏམ་སོང་ཙང་ཙང་ནོག་ན་ཅིག་ན་ང་ཏང་ཡོང་ཚེ་ཆ་ནེ་ཕྲུ་གུ་ཚང་མའི་རི་སར་ཅིག་མ་ནེ་ཁོ་རང་ང་ཟུག་ཞིག་ སྟེར་བོ་ཁོ་རང་མེད་ཁན་སོང་སྟེར་བོ་མེད་ཁན་སོང་ཙང་ནོག་ཏེ་ཚང་མ་ལུས་ན་ཏེ་ཚང་མའི་ཀ་ང་རང་རང་ཡིན་པི་རག་ལེ་བ་སྒོའི་རིག་སོ་ལིང་དང་མི་འདྲ་ཕྲུ་གུ་གསུམ་བཞི་གི་ཏེ་ཀ་PhD ཅོས་སོང་ནེ་ཨར་ཏན་ཀོན་སི་ཊྲག་ཤན་ནི་ཀ་ཡ་ལ་སོང་པ་སང་ང་ཏང་ཏན་ཏན་ལ་ལྟ་ན་ཏེ་ཟ་ན་རྒྱ་པག་ཡོང་ནོག་རྒྱ་པག་ན་ཀ་ཟུག་ཀ་ལག་བཏང་ནོག་རྡོ་ཀ་ཟུག་བཏང་ནོག་ཏེ་སང་ཏེ་གོ་ནི་ན་དག་ས་ང་ཏང་ལྕགས་སི་མེན་ནི་ན་ང་ཏང་རི་ཨེན་ཕོརས་མེན་ཊ་བཏང་ཏེ་ལ་ཏེ་ཟ་ན་སེཊ་བཏང་སོང་ནོག་སེཊ་པོ་ཁྱེར་ནང་ཁོ་རང་ན་ཟུག་ཧྲན་ཏེ་ཕ་ལེག་སི་བལ་ཡོད་ཁན་ནང་ཏེ་ཚང་མ་ཟུམ་ཆ་སི་ཕི་ཡ་ཡིན་ནོག་ལེ། ཏེ་མེན་ད་ག་ལེ་ཏེ་ནེ་ང་མཐོང་ཚེ་ལ་ང་ཚོར་ཅེས་སང་ཚོར་ལེ་ངེ་རང་ཨི་ཐུག་གི་ཟེར་ཏེ་ནོག་ང་ཏང་བ་སྒོ་ཝེལ་ཕེར་ཀོ་མི་ཊི་ང་ཏང་ཀོན་ཛར་ཝེ་ཤན་ནང་ཉམ་པོ་ཏེ་མེ་ནུ་སི་ཀྲིབ་ཀོན་ཛར་ཝེ་ཤན་ནང་མང་པོ་ཟེར་ཀྱག་ཟེར་འདུག་པ། འབུམ་པོ་ཏི་འདུག་བཀའ་འགྱུར་ནི་བསྟན་འགྱུར་ཏེ་གོ་ནང་ཟེར་ནི་ཀུག་ཤིག་ཀ་ས་ད་བ་སྒོ་རྒྱལ་པོ་ཇུས་པ་སང་རྒྱལ་པོ་ནི་ཏེ་ང་ཏང་ཚོགས་བསོད་ནམས་བསགས་ཚེ་ལ་ལེ་ཚོགས་བསོད་ནམས་བསགས་ཚེ་ཏེ་ན་ཚོ་ལ་ང་ཏང་སྒྲིབ་པ་དག་ཚེ་སི་ཕི་ཡ། ཏེ་ནེ་སྐུ་བཞེངས་ཉམ་པོ་ཏེ་ནེ་སྐུ་གསུང་ཐུགས་སི་བྱིན་རླབས་ཏེ་ནེ་ང་ཏང་གསུང་བའི་ཕི་ཡ་ཏེ་ནེ་ང་ཏང་ཆོས་མང་པོ་བིས་འདུག་ག་ལེ། སི་ཊུ་ཌིའོ་ནེ་སྐྱོད་དེ་ཨི་ཟུག་ཡར་ལྟ་ལེ་མོ་ཏེ་ཕེ་ཐུགས་རྗེ་ཆེ་ག་ལེ། ཐུགས་རྗེ་ཆེ་མོ་ཏོ་སིང་།